ሰኒ ወላመ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል እላ ሳዐት ድህሩይ ለሀለ አክባር እቀርግልኩም። አክባር ልቀርግልኩም አድም ሳልሕ ሐሪሽ። ክሰልፍ አርእስ አክባር። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት 60 ሰነት እንቡተት ግድለ ስላሕ ሸሬሕ አፍገረት። ሄለል ሰብተምበር ዲብ አቃሊም ቅብለት ወግብለት በሐር ቀየሕ እብ ነያረት ትትዐየድ። ዲብ ወጠንያይ እምትሓን ሳምናይ ፈስል ምነ ሻረከው ዝያድ 60 ምእታይት ሐልፈው። ምን አክባር ካርጅ፣ ውዛረት ድፋዕ ጃፓን ናይ ሰነት 2022 ሜዛንየት ድፋዕ ዐዳ እግል ተአዚድ ትትሳገም። ኦሮት መሰለስ ምን አጅናስ ብቅል እብ ሰበብነት ብቆት ሰሪት ተንጦጥል ዲቡ ክምሰል ህሌት ሸርሐ። አፍጋኒስታን፣ ጣሊባን ምስል ኩለን ድወል ዕላቀቱ እግል ለአስነ ክምሰል ልትሳገም ሸሬሕ። ምን አርእስ አክባር ዲብ ተፋሲሉ። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት 60 ሰነት መትአንባት ግድለ ስላሕ ሸዕብ ኤረትርያ ሸሬሕ አፍገረት። ተፋሲል እሊ ከበር ምን ሙሳ መሐመድ አድም ወድ መንደር ልተላሌ። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት 60 ሰነት መትአንባት ግድለ ስላሕ ሸዕብ ኤረትርያ ሸሬሕ አፍገረት። ጀብሀት ሸዕብየት እግል ዲሞቅራጥየት ወዐዳለት ለአፍገረቱ ሸሬሕ፣ 60 ሰነት ዲባ ነዐይድ እቱ ለህሌነ ወክድ፣ ሸዐብ ኤረትርያ እሰልፍ እግል አከዶት ሐቅ ተቅሪር መሲሩ ወሕርየቱ፣ አሰሩ ህዬ እግል ሕፍዘት ሕርየት ወብንየት ወጠን ለወደዩ ናይ 60 ሰነት ግድላ፣ እብ እስትሽሃድ ቃሊ አላፍ ለትበነ ታሪክ ቃሊ ክምሰልቱ አመሮት ክምሰል ወጅብ ሸርሐ። እት ታሪክ፣ ዐውቴ ሽዑብ ወድወል በክት እንዴ ኢገብእ ፍገሪት ርእየት ብቅዕት፣ አማነት ወሰእየት ወግድላ ወፍገሪት ሽቅል ክምቱ፣ አትያም ዲበ ለህሌነ መርሐለት ሐዳስ ናይ መንጠቀት ወቃረት ዐዳዋት ወመታክል ሰበት ብዲባ፣ መቅደረትነ ወበቃዐትነ እንዴ ጠወርነ ወአደቀብነ፣ መዳፍዐትነ እግል ነአተላሌ ላዝም ክምሰልቱ እንዴ ሐበረ ለሸሬሕ፣ ምራድነ ወሃዳፍነ እግል ልትሐቀቅ፣ ውሕደት ወመትነዛም ትሩድ፣ ዐገል ወሜርሒት ራትዐት ወኤማን ወስሙድ ዲብ መብደእ ክም ለአትሐዜ አተበተ። አተላላይ ነባሪ፣ አህዳፍ፣ መባዲእ፣ ተጃርብ፣ መቅደረት ወበቃዐት አከዶት፣ ደማነት ለገብእ ብቆዕ ወለትጠወረ መአሰሳት ወጠን እግል ንብነ ወጅብ እንዴ ቤለ ለሸሬሕ፣ ጀብሀት ሸዕብየት ሽከረት ስያሰት ወጠን እንዴ ገብአት አተላላያ፣ ወመደቃባ አሳስ ናይለ ዐቦት ዳይመት እግል ልምረሕ ለቀድር ንዛም ስያሰት ወጠን ትሩድ ክምቱ ሐበረ። ለሸሬሕ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ደንጎባ፣ 60 ሰነት ምን መትአሳስ ግድለ እብ ስላሕ ነዐይድ ዲበ ለህሌነ ዲቡ ወክድ፣ ሄለል ሰብተምበር ክም ዒድ ገለድ፣ ገለድ ሰውረትነ እቱ እንዴ ሐጠጥነ፣ እስትቅላልነ እንዴ ሐፈዝነ፣ ዐዳለት ወረሀየት ለትመደደየ እታ ዱለት እግል ትትበኔ፣ ገለድነ እግል ነአጀድድ ዋጅብ ክምሰልቱ እንዴ ሐበረ፣ ጀብሀት ሸዕብየት ለተዐንቀፈ አብካት እበ ለበልስ ሄራር፣ እብ ኩለ ቅድረታ እግል ብነእ ኤረትርያ እንዴ ትከድም፣ አማነት ለልትከበት ወለለአተላለ ታሪክ ለከድም ጂል ብቆዕ ዲብ አፍረዮት፣ ታሪካይ መሃማ ክምሰል ተአተምም አከደ። ዝክረት 60 ሰነት መትአንባት ግድለ ስላሕ ሸዕብ ኤረትርያ፣ ማሌ 31 ኦጎስት ዲብ አቃሊም ቅብለት ወግብለት በሐር ቀያሕ እብ ነያረት ተዐየደት። እብ ደረጀት አቅሊም ቅብለት በሐር ቀያሕ ዲብ ባጽዕ ዲበ ለገብአት ዓደት፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲበ አቅሊም አሰይድ ረዘነ አዶናይ ዲበ ለቀደመያ ከሊመት፣ ሄለል ሰብተምበር ሸዕብ ኤረትርያ ዲብ አርበዓታት ወሐምሳታት እግል ሐቅ ተቅሪር መሲሩ ለወደዩ ናይ ሰላም ወስያሰት ግድለ እብ ረሳስ በሊስ ክምሰል ተህየበዩ፣ ግድለ ስላሕ ለኦሮት ሕርያን ክምሰልቱ እንደ ፈሀመ፣ ግድላሁ ለአንበተ ዲበ ታሪካይት ዕለት ክምሰልተ ሸርሐ። ለመናሰበት ለአምዕል ቃልየት ለአሸሬሕ ፈርያት ፈን እቡ ጋምለት ወዐለት። እተ ክምሰልሁመ ዲብ አቅሊም ግብለት በሐር ቀያሕ እብ መናሰበት 60 ሰነት እንቡተት ግድለ ስላሕ ሸዕብ ኤረትርያ፣ እብ መሕበር ወጠን ሸባብ ወደረሰ ኤረትርያ ለአትነዘመ ዲብ አውረሶት ታሪክ ለረከዘ በራምጅ፣ ዲብ ዮም 31 ኦጎስት ዲብ መዲነት ዐሰብ ገብአ። ዲበ በራምጅ ለትፈናተው ምሔርበት ተጃርቦም፣ ዲብ ናይ ስያሰት ወስላሕ ግድላ፣ ምራድ ወዐሸም ገቢል እግል ሕርየት፣ ከደማት ወከባደት ወመትሰዳድ ናይላ ግድላ፣ መሻረከት አንሳት ዲብ ኩሉ መጃላት ንዳል ወዲብ ንዳል ለአትረከበ ወአትባና ሰዋልፍ ለከስስ ተውዴሕ ሀበው። ኤረትርዪን ስካን ስቶክሆልም፣ ስዊድን ወድዋራታ፣ ዝክረት 60 ሰነት መትአንባት ግድለ ስላሕ ሸዐብ ኤረትርያ፣ ዲማ እግል ኩሉ ዱሉያም እበ ትብል ስቅራት ዐየደዎ። ዲብላ፣ ዲብ ተጀሞዕ ጀብሀት ሸዕብየት እግል ዲሞቅራጥየት ወዐዳለት እበ ሕድገት ለኢሰምሕ ሕቁቅ ወሕርያኑ እንደ ትነፍዐው፣ ዲብ ሔለል ሰብተምበር 1961 ለአስተብደዩ ግድለ ስላሕ፣ ዲብ ወሬሕ ማዮ 1991 እብ እስትቅላሉ ምንመ ተመ፣ ዐወቶት ናይ ኩሉ አግቡይ ስሙድ ምን አግደ አህዳፍ ሔለል ሰብተምበር ሰበት ቱ፣ ክል መዋጥን ፈዛዐቱ ወመትነዛሙ እንደ አዜዳ፣ እግል ለሔሰ መስተቅበል ንዳሉ እግል ለአተላሌ ክምሰል ወጅብ ሸርሐ። ዲበ መናሰበት ከሊመት ለአስምዐው መዋጥኒን፣ ለእብ መሻረከት ኩሉ ሸዕብ ኤረትርያ ዲብ ዐውቴ ወሕርየት ለአበጽሐ ንዳል ሸዕብ ኤረትርያ ወምኑ ለአትረከበ ቅየም፣ እግል ስያደት ወብነ ጥውር ደውለት ደሬዕ ክምሰል ገብአ አከደው። ዲብ ሰፋረት ኤረትርያ መስኡል ቅደይ ሸዐብ ወጃልያት አሰይድ ሲራክ ባህልቢ እብ ጀህቱ፣ ትርድት እማነት ሔለል ሰብተምበር ዲብ ፍዕል አውዐሎት፣ መስኡልየት ናይ ክል መዋጥን ወወጠንያይ መሃም ክምሰልተ ወደሐ። እሊ ክእነ ዲብ እንቱ፣ ዲብ ስዊዘርላንድ ለነብሮ ኤረትርዪንመ፣ ለአቃልየት ዝክረት ለከስስ እሕትፋል እንደ ነዘመው፣ ቆሎም ዲብ ኩሉ ስሙድ ክምሰል ሐደሰው ምን ኬን ለበጽሐተነ ሐብሬ ተአክድ። ዲብ ወጠንያይ እምትሓን ሳምናይ ፈስል በህለት ጀነራል ሰነት ድራሰት 2020 2021 ምነ ለሻረከው 50,082 ደረሳይ፣ ለ30,189 በህለት ዝያድ 60 ምእታይት ክምሰል ሐልፈው ሸርሐ። እት ውዛረት ተዕሊም መስኡል ውሕደት ወጠንያይ እምትሓናት ክምሰል ሸርሐ አፍሀመ። ተቅሪር ናይ እሊ ከበር ምን ዓሸ እስማንዳር ልተላሌ። ዲብ ወጠንያይ እምትሓን ሳምናይ ፈስል ሰነት 2020 ወ2021 ምነ ሻረከው 50,082 ደረሳይ፣ ለ30,189 በህለት 60.3 ምን ምእት ክምሰል ሐልፈው፣ ምን ውዛረት ተዕሊም መስኡል ውሕደት ወጠንያይ እምትሓን አሰይድ ሀብቴ አስብሃ እግል ኤሪና ሐበራ። ዮም ዓመት ምን 16 እስክ 18 ጁን ዲብ 403 መራክዝ ዲበ ገብአ እምትሓን ምነ ሻረከው ደረሳ፣ ቅያስ ሐሊፍ ዲብ አቅሊም ዐንሰበ 59.8 ምን ምእት፣ እት አቅሊም ግብለት 55.9 ምን ምእት፣ እት አቅሊም ጋሽ በርከ 51 ምን ምእት፣ እት አቅሊም ምግብ 78 ምን ምእት፣ ዲብ አቅሊም ቅብለት በሐር ቀያሕ 38 ምን ምእት፣ እት አቅሊም ግብለት በሐር ቀያሕ 70.6 ምን ምእት፣ ምን ቅዋት ድፋዕ ኤረትርያ 66.8 ምን ምእት፣ ዲብ ከሰላ ሱዳን 100 ምን ምእት ክምሰልቱ ዋድሐ። ምን ዓም ዕልብ ለሐልፈው ለ14,720 በህለት 49 ምን ምእት አዋልድ አንሳት ክምሰልተንመ ሸርሐ። አሰይድ ሀብቴ ዲብ ደንጎባ ለገብአት ሸክወት ብዬ ለቤለ ደረሳይ ሸክወቱ እብ ገበይ መድረሰቱ እግል ልቀድም ሐቅ ምን ሕቁቁ ክምቱ ዋድሐ። ዲብ ናይ ሰነት ድራሰት 2020 ወ2021 ወጠንያይ እምትሓን ሳምናይ ፈስል እት ቀበት ዐድ ወዲብ ሱዳን እት ርቱብ ዐግሎ ምህሮ ለዐለው ምን ገጽ አምሱይ ለደርሶ ክምሰልሁመ አንፋር ቅዋት ድፋዕ ወብዕዳም እብ ዓመት 47.2 ምን ምእት አዋልድ አንሳት ለብእቶም 50,082 ደረሳይ ክምሰል ሻረከው ወሳይቅ ውዛረት ተዕሊም ዋዴሕ። ሐይሳም ወሐይሳት መተቅብለት ሐቆለ መዐደይት እብ አክባር ካርጅ አቀብለኩም። ውዛረት ድፋዕ ጃፓን፣ ናይ ለትመጽእ ሰነት ሜዛንየት ድፋዕ ዐዳ ምን ናይ ዮም ዓመት እብ ናይ ዝያድ 2.5 ምእታይት እግል ትወቀላ ይማም ቀደመት። እብ አሳስለ ይማም ናይ ሰነት 2022 ሜዛንየት ድፋዕ ጃፓን 67 ቢልዮን ዶላር እግል ትብጸሕ ቱ። እሊ ይማም እሊ ሐቆ ትሳደቀ ዲቡ፣ ዲብ በዐድ ቀደም እለ ምነ ለፈግረት ሜዛንየት ድፋዕ ለበዝሐት እግል ትብጸሕ እግል ትግባእ ክምሰል ቀድር ተቃሪር ለአክድ። አግደ ሀደፍ ወሱክለ ሜዛንየት ድፋዕ፣ ፈርሀት አምን ድፋዕ ወአምን ድወል ብዕድ እግል ትትከረዕ ለለአተቅድር አስለሐት ጥዉር አምጽኦት ክምሰልቱ ውዛረት ድፋዕ ጃፓን አትአመረት። ለሜዛንየት ዐስከርየት ምን ቻይና እግል ትምጸእ ለትቀድር ፈርሀት እግል ተሀውን አውለውየት ክምሰል ተህይባመ መሐልሊን ዐስከርየት ናይለ ባካት ለህይ ለአክዶ። ቻይናመ እብ ጀሀታ ለተጠውራት ዐስከርየት እግል ትታብዑ ክምሰል ቀድር ልትሐበር። ጃፓን መቅደረት ዐስከርየታ እግል ተአተርድ፣ ጥያራት ሐርብ ጥዉር፣ ሳብማሪናት ወጥያራት ታየኖት እግል ልዝበጥ ለቀድር አስለሐት እግል ትምለክ በርናምጅ ክምሰልባ ተሐብር ጸንሐት። እሊ ክእነ ዲብ እንቱ፣ በርናምጃት ዐስከርየት ጃፓን ዲብ መንጠቀት ኤስያ ጅግረ ጠወሮት ወዝበ አስለሐት እግል ልሰብብ ክምሰል ቀድር ለመሐልሊን ተቅይሞም ለሀይቦ ህለው። እብ ወግም ኦሮት መሰለስ ምን አጅናስ ነባታት እብ ሰበብ ነድባዕ ብቆት ሰሪት ተንጦጥል ዲቡ ክምሰል ህሌት ተቃሪር ድዋር ለሐብር ሀላ። ለዕልብ ዕጹፍ ናይላ ዲብ ሔዋናት ተንጦጥል ለህሌት ብቆት ክምሰልቱ ለተቃሪር እብ ተውሳክ ለሐብር። እለ ደማር ድዋር ዲብ ንዛም መሕደሮ ኩሎም መክሉቃት ደማር ክብድት ተአጀረ ክምሰል ህሌት ወእብ ሰበባ ኢመትሳዋይ ሓለት ጀው እግል ልትከረዕ ገብእ ለሀለ ጅህድ ተእሲር ገብእ ዲቡ ክምሰል ሀላ ሰብ መቅደረት ለሐብሮ። እብለ ነድ ድባዕ እግል ሐርስ፣ እምበል ለነድ ድባዕመ እግል ሐርስ ወመናፍዕት መናበረት ለልትገበብ ዕጨይመ ዲብ አስረቶት ነባታት እደ ወደ ክምሰል ሀላ ልትሸራሕ። ለመሻክል ትሉሉይ ነድ ድባዕ ዲብ ለጀረ ዲበን ብራዚል ወአሜሪካ ላብእተን ድወል ዝያደት ልትርኤ ክምሰል ሀለ ልትሐበር። ሀለዮት ነባታት ምስል ሀለዮት ሐይዋናት ዕላቀት ዱቅሪ ክምሰል ቡ ለለአክዶ ሰብ መቅደረት፣ እለ ዲብ ነባታት ትትርኤ ለህሌት ደማር ተእሲረ ዲብ ሐይዋናትመ ልትርኤ ክምሰል ሀላ ለአፍህሞ። አፍጋኒስታን ጻብጥ ለሀለ ጣሊባን ምስል ኩለን ድወል አስክመ ምስል አሜሪካ፣ ምስል ወቅት ለትጠወር ዕላቀት ሰኔት እግል ለአስስ ክምሰል ለሐዜ እብ ድግማን አፍሀመ። በዐል ንሳል ናይለ ሐሽም ዘቢሑላ ሙጃህድ ማለ 31 ኦጎስት ዲበ ሀበየ ሸሬሕ፣ ለገብአት ደውለት እግል ጣሊባን ክምሰል አባይ እግል ትግናሕ ወድዱ መብዳእ ዐዳወት እግል ትንሰእ ክምሰል አለባ እንደ ሐበራ፣ ጣሊባን ለገብአት ፊራሮ ካርጅ ዲብ አፍጋኒስታን ክምሰል ትትከበት አከዳ። ሐቆ አከዶት ሕርየት ሲያሰት፣ አፍጋኒስታን ሕርየት እቅትሳድ እግል ተአክድ ክምሰል ተሐዘ ለሐበራ በዐል ንሳል፣ ገሌ ድወል ምራደን ሻርሓት ክምሰል ህለያ ወአርድየት ክምሰል ትጣፈሕ እግለን ሐበራ። ጣሊባን ለበዝሐ ምን ምድር አፍጋኒስታን ዲብ ቀበት 10 አምዕል ለጸብጠ ወሐረራ እብ ሒለት እንደ ኢገብእ፣ እብ ሰዳይት ሸዐብ ክምሰልቱ ለሸርሐ ዘቢሑላ ሙጃህድ፣ ክለን ቆምያት ለዐድ ሐቀን ክምሰል ልትሐፈዝ እግለን ወእግል ዐቦት አፍጋኒስታን ክምሰል ከድም ገለድ ባይአ። እሊ ጣሊባን ባኢ ለሀለ ገለድ ክቡት ምንማቱ፣ ምስለ ምን ሰነት 1996 እስክ ሰነት 2001 አፍጋኒስታን ጻብጥ ዲብ እንቱ ልታበዕ ለዐለ አፍካር ተጠርፍ፣ ሸክ ክምሰል ለአወዴ ለዐድ ምን ቅሩብ ለደሉ መሐልሊን ሲያሰት ሸርሖ ህለው። ርኢስ አሜሪከ ጆ ባይደን እብ ጀህቱ፣ ማለ 31 ኦጎስት ዲበ ሀበየ ሸሬሕ፣ ካቲማ ደግሽ አፍጋኒስታን ወፈጊር ዴሽ አሜሪከ ምነ ዐደ ሕርያን እንዴ ኢገብእ ላዝም ክምሰል ዐለ አትአመረ። ሓይሳም ወሓይሳት መተቅብለት አክባር እግል ለሐልፌኩም፣ አርእስ አክባር እብ ድግማን። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት 60 ሰነት እንቡተት ግድለ ሸሬሕ አፍገረት። ሄለል ሰብተምበር ዲብ አቃሊም ቅብለት ወግብለት በሐር ቀያሕ እብ ነያረት ተዐየደት። ዲብ ወጠንያይ እምትሓን ሳምናይ ፈስል ምነ ለሻረከው ዝያድ 60 ምእታይት ሐልፈው። ውዛረት ድፋዕ ጃፓን ናይ ሰነት 2022 ሜዛንየት ድፋዕ ዐዳ እግል ተአዚድ ትትጻገም። ኦሮት መሰለስ ምን አጅናስ ነባታት እብ ሰበብ ነድ ብቆት ተንጦትል ዲቡ ክምሰል ህሌት ሸርሐ። ጣሊባን ምስል ኩለን ድወል ዕላቀቱ እግል ለአስነ ክምሰል ልትጻገም እብ ድግማን ለአክድ። ከሐይሳም ወሐይሳት መተቅብለት ለእግል ዮም ምሴት ዱሌ ለዐለ አክባር እትለ ታማም። ምሴት ኬር ወበርከት ምስል ለተለ በራምጃትና።